ଯଅ, ଭିଜା ଗୁନେ ଦେବ, ଭିଜେଇକିରି ଜୋରସେ ମୁଛିକି ଦେବ। ଓମ୍ ଅଗ୍ନି ପଞ୍ଚାୟ। ମାମୁକେ ଖୁଆଇଦେବୁ। ତୁଇ ଖାଇବୁ ଆର୍ ମାମୁକେ ଖୁଆଇଦେବୁ। ଏ, ଚନ୍ଦନ ସିନ୍ଦୁର ଦେବୁ। ଚନ୍ଦନ ସିନ୍ଦୁର ଦେବୁ। ନା ବୋ, ଆଗେ ଚନ୍ଦନ ସିନ୍ଦୁର ଦେ, ନି ହେଲା। नीचे। पानी डरो। ହେଲା। ତୁଇ ତ ଟିକେ ମଲକି ଦେଲୁ ଆଉ। ହଁ, ହଁ, ଏଟା କର। କରୁଛନ୍, ଏକଦମ୍ ଇଏ କରୁଛନ୍। ସିନ୍ଦୁର ଲଗା ଦେବୁ ଗୋ, ଚନ୍ଦନ ସିନ୍ଦୁର। ଲଗା ଦେବୁ। ନାଇଁ, ନାଇଁ, ଟିପି ଟିକେ ତମେ ଧରତ ହେଲେ ପୁରା। ନାଇଁ, ନାଇଁ, ମରାଲା ବେଲେ ଏନ୍ତା ହେଇଯାଉଛେ ନି ତ ହେ। ନାଇଁ, ଆମର ଟପ୍ ଟପ୍ ପଡ଼ିଗଲା, ଦୁଇଟା ବେଜଲି। ଏ ଟିକେ ଡରଲା ବେଲେ କାଣା ହେଲେ। ଟେନସନ୍ ଖାଇବୁ। ଟେନସନ୍ ଖାଇବୁ। ଜାଣିଛ ସେଇଟା। ଇଆଡୁ ଧରବ ହେ, ଇଆଡୁ ଧରବ ହେ, ଏନ୍ତା। ଯେନ୍ ବୋଲେ କଣ? আপনাকে কুড়ি দিলে ଆଉ ସେ ତାକେ। ସିଧା ରଖିନି ପାର ମୋରଟା। ସେ ଆଙ୍ଗୁଠି ଥରେ ଥିବ, ତୋର ଆଙ୍ଗୁଠି ଥରେ ଥିବ ସେ। ହଁ। ହେଲା। କଟ୍ କରଲା ତ ହେଲା। ହେଲା। ଆମେ ଯାଉଛି। ହେଲା। ଗଲା, ଏଇଟା ଗଲା। ହେଲା। ହଁ, ଏଇଟା ଗଲା। ମାମୁଁ ଖାଇଲେ ଗୁଟେ। ଦୁଇଟା ଉଠିଗଲା। ହେଲା, ହେଲା, ହେଲା। ଛାନିଆ ଅଛି। ଧର। ଗୁଟେ ତୁଇ ଖାଇବୁ, ଗୁଟେ ମାମୁଁକେ ଖୁଆବୁ, ଧର। ଧର, ଆର୍ ଗୁଟେ ଦେ, ମାମୁଁକେ ଖୁଆବୁ, ଆଁ? ତୁଇ ଗୁଟେ ଖାଇଦେବୁ, ମାମୁଁକେ ଗୁଟେ ଖୁଆଇଦେବୁ। ଭୋଜନିଆଟା ମାମୁଁକେ ଦେଇଦେବୁ, ଡେବରି ହେନ୍ତା ତୁଇ ଖାଇଦେବୁ। ଯା। ହଁ, ଦିଅ। ଆରେ, କାହିଁକି ଲୋକ ବେଶ ବିଧାନ ଦେଇ ତୁଇ। ଇସ୍ ବି ହନ୍ନା ସେ ଆର ଆସଲା। ମାର ତେଙ୍ଗ। ଦିଅ, ହରି ଦିଅ। ହଁ, କିଛି ନାଇଁ, ଚନ୍ଦନ ସିନ୍ଦୁର ଲଗ। ହଁ। ଦେବୁ ଗୁଟେ ବାବୁ ଭୁଜା ନା ମାମୁଁ ଟିକେ ଖୁଆଇ ଦେ। ହଁ, ଖୁଆଇ ଦେ ମାମୁଁକେ। ହଁ, ତୁଇ ଆର୍ ଖା। ହଁ, ଖା। ତୁମର ଥାଲି ମାଇ ଧରି ଯାଇଥିବ। କାହାକେ ଗୁଟେ ଦେବେ, ସେମାନେ ଦେବେ, ଆଉ ସିଧା କେନ୍ତା ଦେଇପାରବେ? ନାଇଁ ଯେ, ଟିକେ ଖୁସି ଦେବେ ସେମାନେ। ଆରେ ମଝାରେ ଦିଅ। ହଁ, ଆରେ ମଝାରେ ଦିଅ। ଦିଅ, କାହାକୁ ଦକ୍ଷିଣା ଦିଅ। ମିଠା ଦିଅ ଗୋ। ଠିକ୍ ଅଛେ। ହଁ, ଏଇ, ପାଦ ଛୁଇଁ ମାଇଁ ଜୁହାର କର ରେ। ହଁ। ଦେ, ହାତ ଟିକେ ଟିକେ ମୁଖା ଦେ ମାଇଁକେ, ଟିକେ ଟିକେ ମୁଖା ଦିଅ। ହଁ, ହଁ। ହଁ, ହଁ। ଏ ବା, ମତେ ଗୁଟେ ଖୁଆ ଗୋ, ଏ ବୁଆ। ହଁ, ହଁ, ହଁ। ପାଏନ୍ ଗୋଡ଼େ, ଆଜି ଗୋଡ଼େ ପାଏନ୍ ଅଛେ ରେ, ଗୋଡ଼େ ପାଏନ୍ ଅଛେ, ମାଇଁ ମନକେ, ଯେ ଆଇଲା ହାତ ଗୋଡ଼ ଧୋଇବ। ଆଁ? ହଁ, ଦେ। ଚલો, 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 ଠିକ୍, ଠିକ୍, ଚલો। ହଁ, ଦିଅ। ଆରେ, ମଖା ଆଗୋ ଟିକେ ଟିକେ। ହଁ, ଟିକେ ଟିକେ ମଖା, ମାଇଁ। ନିକୋ କରି ଦେ। ଆରେ, ଏ ବୁଢ଼ା ବୁଢ଼ୀ କାହିଁ ଗଲେ? ବସ, ବୁଢ଼ା ବୁଢ଼ୀ, ଆସ, ଯାଅ, କେମିତି ଆସ? ବୁଢ଼ା ବୁଢ଼ୀ ଆସ, ଦେଖି ନାଇଁ। ହଁ, ଯା, କେମିତି ଆ? ତୁମର ତ ଆଗେ ହେବା ନା। ତୁମର ତ ଆଇବା। ଯା, ସେ ଆଣ। ଆସ, ଆସ, ଆସ। ସେ ଆଣ, ଯା। ତୋର ଜିନ୍ସ ଖରାପ ହେଇଗଲା। ଲାଗିଯିବା, ଲାଗିଯିବା ମୁଣ୍ଡେ। ମୁଁ ତୋରା ଦିବସ। ଏ ଲିପ୍ସୁ, ସାଇଡ୍ ହୁଅ। ଗୋଡ଼ ଧୋଇ ଯାଅ, ଗୋଡ଼ ଟିକେ ଧୋଇ ଜୁହାର କରିଦେବ। ତୁଇ ଅଛୁ ଯେ କାଁ କର? ଆହା, ମୋର ରହିବ ନାହିଁ। ତାଙ୍କର ମାଇଁ ମାମୁଁ। ଲାଗେ ହାତେ ଧରି ଧରି କିଛି ରହିବ ନାହିଁ ଏଟା। କିଛି ନି ହେ। ହଁ, ପିଠ ଗୁଣା ଗୁଣି। ହଁ, ହଁ, ଠିକ୍ ହେଲା, ଠିକ୍ ହେଲା। ହଁ, ହଁ। ଏ ସଞ୍ଜୁ। କିଛି ନି, ଆରେ, ଏଟା ରଙ୍ଗ। ଦେଖ, ବୁଢ଼ୀ ପାତ୍‌କେ ଧରିକି ଧୁଇଛ, ଧୁଇଛ, ହଁ, ଜୁହାର କରିଦିଅ, ଜୁହାର କରିଦିଅ। ହଁ। ମାଇଆ ଭାଗି ଯାଉଛେ ଠଗିକିରି। ये संजी का बरू हो रहा है। ସନ୍ତୋଷ କାହିଁ ଭାଗିଗଲା? ନି ଲାଗେ। ଓ ଭାଇ, ଦେଇଦେଲା ନା? ଟିକେ ପାନି ଦେ, ବେଶୀ ନି, ହଁ, ହଁ। ଏତେ କରୁଛ ଯେ କାଁ କରବ, ଟିକେ ପାନି ଦେ। ହେତ୍କି, ହେତ୍କି। ଆସ, ଆସ। ଟିକେ ଟିକେ ଲଗାବ ଆରୁ କାଁ ହେଲା? ଆସ, ଆସ, ଆସ। ଆସ, ଯାହାର ଆବାର ଅଛି, ଘିନ୍, ଘିନ୍। ଠକୁଥିବା ରେ, ଦେଖ। ଏଟା ସେ ମାଝି ଟୁକେଲ ଏଖାନେ। ଏଟା।